ช่องตอบล็อกลูกเบลลูชินลูจีริโอคลีริบายีโซนีไรแกงจิมาอัพเวลายเบลนีไรซันเซตีซันไรส์บิวเบลว่าเมลูเบทิงเกไรช่องตอบมาซันไรส์บิวย้ายพูวะเนาะซันไรส์ย้ายพูวะสวยอซอยชาลาซันไรส์อะไรพูบักอะเพียนี่รอซันไรส์อะไรย้ายลงมีอะแล้วสเปนหน้าบิวเบสเปนซีเนียมาเอ๊ะพูสเปนปัสซีไหลเปล่าไหมขนาดนี้ร้องเปลี่ยนมาไหมဒီလိုမျိုး talent ရှိတဲ့ကလေးတွေကိုမတွေ့ခင်ချိန်ထိပေါ့ဘလို talent မျိုးလဲဆိုတော့လက်ထဲမှာကိုပိုင်ဖုန်းတောင်မရှိသေးတဲ့ညီမလေးอ่ะဒီလိုပုံလေးတွေရိုက်ပြီးတော့တခါတည်း photo edit တွေလုပ်ပေးလိုက်တာပါမ ਾਇ ရဒီလားထိုင်လိုက်မ ਾਇ ရဟိုလားလိထားလိုက်မ ਾਇ နောက်နဲ့ဆိုလိုက်ပါရှိနေပါတယ်သူတို့ရောင်းတဲ့ပစ္စည်းလေးတွေကိုဝယ်အောင်လို့မာကြီးတပုံရိုက်ပေးမယ်ဆိုပြီးတော့ value added service တံပိုးမြင်လာတဲ့ဝန်ဆောင်မှုတွေကိုပေးတတ်တဲ့ကလေးတွေပေါ့နော်